ບັດນີ້ກໍຊິມາແນະນຳການເປົ່າແຄນລາຍຍາວ. ເປົ່າແຄນລາຍຍາວ ເຮົາກໍຕ້ອງເປົ່າລາຍທາງນ້ອຍນະພີ່ນ້ອງ, ທາງນ້ອຍ. ເພິ່ນເອີ້ນຫຍັງ ຈະເອີ້ນໄປທາງນ້ອຍ, ມັນຊິມີແຄນຕອນໜຶ່ງ ມັນຊິມີຢູ່ທາງໃຫຍ່ກັບທາງນ້ອຍເນາະ. ນີ້ຄືທາງໃຫຍ່, ມາທາງນ້ອຍບັດນີ້ ນີ້ເນາະ. ຖ້າເປັນແຄນ A ມັນກໍຈະຖືກ ທາງໃຫຍ່ກໍຊິຖືກ A minor, ຖ້າເປັນທາງນ້ອຍກໍຊິຖືກ D minor ເນາະ. ອັນນີ້ເຮົາກໍມາເປົ່າ, ຖ້າເປັນແຄນ A ກໍຈະເປັນລາຍ D minor ເນາະ, ແຄນຍາວ. ນີ້ຄືລາຍຍາວ ລາຍຍາວທາງນ້ອຍເນາະ. ເຮົາກໍປິດຮູນີ້ປ່ອຍຄືວ່າພີ່ນ້ອງ ປ່ອຍ ແຕ່ວ່າເຮົາປ່ອຍລູກທີເຈັດ ເຮົາປ່ອຍ ເຮົາມາຍຶດລູກທີຫົກ ນີ້ຈະເປັນຄູ່ຂອງເພິ່ນ ຄູ່ ແລ້ວກໍແບັກກຣາວ ແລ້ວກໍສຽງຄູ່ເນາະ. ຈັ່ງໃດກະພີ່ນ້ອງເຮົາກໍຂອບຄຸນຫຼາຍທີ່ເຂົ້າມາຮັບຊົມ ຜູ້ມັກສຽງພິນສຽງແຄນເນາະພີ່ນ້ອງເນາະ. ນານທີປີຫົນກະຄ່ອຍເປົ່າລົງມາເທື່ອໜຶ່ງເນາະພີ່ນ້ອງເຮົາ ກະຜູ້ເພິ່ນສົນມົກສົນໃຈເລື່ອງເປົ່າແຄນກະສອບຖາມກັນເຂົ້າມາ ໄວ້ຊັ້ນກະຕອບໄປເນາະ ຄົງຈະເຂົ້າໃຈນະພີ່ນ້ອງ. ພໍ້ກັນໃນຄລິບຕໍ່ໄປ ຄລິບນີ້ເອົາໄວ້ສ່ຳນີ້ກ່ອນກໍແລ້ວກັນ ສະຫວັດດີຄັບ.